မံမုၢ်မုၢ်ကိးဂၤဒဲးလီၤစ့ PPTV ဖိသံၣ်လၢဖး ဆိမူလၢ်ဘၣ်ယိၣ် လၢသံၣ်ကလၢၢ်ဃ့ လၢစးအိၣ်စီၤအိၣ်ချၢ စသၢၣ်ဝံၤသးယီၤကိးဂၤဒဲးလီၤ။ ဆီၣ်ထွဲဘိယိၣ် ယကစးထၢၣ်တရါလၢယိၣ် PPTV မူလနွံအထၢဖၢ စပရိာ်သံၣ်လၢဖး လၢဖျိမုၢ်နိၣ်လၢခးလီၤ။ ယမ့ၢ်မွဲဝ့ဒၣ် နၢမူယူယူစၢ်လီၤ။ စပရိာ်အခၣ်ထံးလၢမ့ၢ်နီၣ် မွဲဝ့ဒၣ် ယိၤစၢၤယၤစကစဂဲၤအါမံၤဂီၤ အဂီၢ်ခၢၣ်လၢကမျၢၢ်သံၣ်လၢဖးထီထီယၤအသိး မၤန့ၢ်ခၢၣ်ထၢခၢၣ်ယၤအစဖံဂဲၤဖံးဘၣ်ဂီၤ ကဲထၢၣ်စကဲခိၣ်ကဲနၢ်နၢဝ့ၢ်လၢအမွဲ NLD ကၢထၢၣ်ဝ့ၢ်အနံၤနီၣ် ကြိၣ်မၤလၤမၤဖၢဝ့ၢ်နီၣ် NUG လၢစိလၢလၢခၢၣ်ခိၣ်ဒိၣ်လီၤဝ့ၢ်အဂၤလီၤ။ ယိၤစၢၤယၤစကစဂဲၤအါမံၤဂီၤ အဂီၢ်ခၢၣ်လၢကမျၢၢ်သံၣ်လၢဖးထီထီယၤအသိး မၤန့ၢ်ခၢၣ်ထၢခၢၣ်ယၤအစဖံဂဲၤဖံးဘၣ်ဂီၤ ကဲခိၣ်ကဲနၢ်နၢလၢအမွဲ အမျိုးသားဒီမိုကရေစီအဖွဲ့ချုပ် ကၢထၢၣ်ဝ့ၢ်အနံၤနီၣ် ကြိၣ်န့ၢ်ဘၣ်စမါလၤမၤဖၢနီၣ် ဆူထီလီၢ်စကူးစခၢပဒုၣ်အပူၤ လၢစိလၢလၢခၢၣ်ခိၣ်ဒိၣ်လီၤဝ့ၢ်လၢလါ September 27 သၢ အမျိုးသားဒီမိုကရေစီကၢထၢၣ်ဝ့ၢ် 34 နံၣ်ထၢၣ်ဘၣ်ဝ့ၢ်အစတံၣ်လၢဒီးလၢအဖီလီၤ။ အမျိုးသားဒီမိုကရေစီအဒၣ်နီၣ် ကမျၢၢ်သံၣ်လၢဖး ကမိၣ်မၤန့ၢ်ဒီမိုကရေစီအခွင့်အရေးအဂၤ ကၢထၢၣ်ဝ့ၢ်လၢကဘၣ် ယိၤစၢၤယၤစကစဂဲၤအါမံၤဂီၤ အဂီၢ်ခၢၣ်လၢကမျၢၢ်သံၣ်လၢဖးထီထီယၤနီၣ် ပဒၣ်ဘၣ်ဝ့ၢ်လီၤ။ မၤဒီးလၢဖီ အမျိုးသားဒီမိုကရေစီအဒၣ်နီၣ် လၢဂၤဝ့ၢ်ဘိ စဖီဖျ့ထၢၣ်အစဒိၣ်သိးအထၢၣ်အဖီ ကၢထၢၣ်ဝ့ၢ်လၢအမွဲ ဖဆဖလအဒၣ်လီၤ။ လၢစနီၣ်အကၠီ အမျိုးသားဒီမိုကရေစီအဒၣ် ကၢထၢၣ်ဝ့ၢ်အနံၤနီၣ် ကြိၣ်မၤလၤမၤဖၢဝ့ၢ်နီၣ် လၢစိလၢလၢခၢၣ်ခိၣ်ဒိၣ်လီၤဝ့ၢ်လီၤ။ အမျိုးသားဒီမိုကရေစီနီၣ် မွဲဝ့ဒၣ် လၢဖၢၣ်ဖီအစလိၣ်အကၠီ ကဲထၢၣ်ဝ့ၢ်လၢအမွဲ ကမျၢၢ်အပၣ်တံၣ်အကၠီ ကြိၣ်န့ၢ်ဘၣ်စယိၣ်စယဲၣ်လီၤ။ ပၣ်တံၣ်နီၣ် အသးပၢၣ်ဝ့ၢ်လၢနၢ မၤစၢၤအဂဲၤလၢခးဆီဝ့ၢ်အါမးနီၣ် လၢစိလၢလၢခၢၣ်ခိၣ်ဒိၣ်လီၤဝ့ၢ်လီၤ။ စပရိာ်လၢခဲကမ့ၢ်နီၣ် မွဲဝ့ဒၣ် ကမၤစၢၤ CDM ဖိသံၣ်လၢဖးအဂၤ အံၤမွဲလၢန့ၢ်ဘၣ်ဂၢၢ်ခိၣ်ကျိၣ်ထံခၢၣ်သံၣ်လၢဖးအစမၤစၢၤနီၣ် ကသိယိာ်ဖီသးလၢခဲထိၣ်အဖျီဂီၤ ကကြၢးစိဝ့ၢ်နီၣ် NUG ခၢၣ်စၢကီၢ်ခၢၣ်ဒိၣ်ကိၣ်လီၤ ပဂၢၢ်ထၢၣ်ဝ့ၢ်အဂၤလီၤ။ အံၤမွဲလၢန့ၢ်ဘၣ်ဂၢၢ်ခိၣ်ကျိၣ်ထံခၢၣ်သံၣ်လၢဖးအစမၤစၢၤနီၣ် ကမၤစၢၤ CDM သံၣ်လၢဖးနီၣ် ကဂဲၤဝ့ၢ်လၢနၢ ကသိယိာ် ဖီသးလၢခဲထိၣ်အဖျီဂီၤ ကကြၢးစိဝ့ၢ်နီၣ် ဆူထီလီၢ်စကူးစခၢပဒုၣ်အပူၤ ခၢၣ်စၢကီၢ်ခၢၣ်ဒိၣ်ခိၣ် မၢဝ့ၢ်ခဲသၢ လါဝ့ၢ်လၢလါ September 27 သၢ ဆူထီလီၢ်စကူးစခၢပဒုၣ်အပူၤ 69 ဘျၢ ပဒုၣ်စးအီၣ်ကီၢ်အဖီလီၤ။ အရှါမးနီၣ် ပှ့ၤဒၣ်သံၣ်လၢဖးနီၣ် ထီမွဲ ပလၢကၢထၢၣ်ဒဲးဘးပဒုၣ်အပူၤအခးဒၣ်လၢ ခၢၣ်စၢကီၢ်ဘျၢၣ်ကိၣ်လိပမၤခ့စၢအဒၣ်သံၣ်လၢဖး ကြၢးစိမၤဝ့ၢ်သံၣ်လၢဖး အီၣ်ဝ့ၢ်အသိး ထီမွဲ ကၢထၢၣ်ဆူထီလီၢ်စကူးစခၢပဒုၣ်အပူၤဂီၤ CDM ဖိသံၣ်လၢဖးအဂၤ လၢအနိၣ်ကိးနိၣ်ဒ့ၣ်အဖီ အဃၣ်လီၤဃိၣ်လၢဝ့ၢ်ဂီၤ ဃိၣ်ထံၣ်ဃိၣ်ဒီးဝ့ၢ်ကနၢအဂၤ ကြၢးစိမၤဝ့ၢ်လီၤ။ လၢနၢ အံၤမွဲပလၢန့ၢ်ဘၣ် ဂၢၢ်ခိၣ်ကျိၣ်ထံခၢၣ်သံၣ်လၢဖးအစမၤစၢၤနီၣ် လၢစမၤစၢၤပမၤတူၢ်ရၣ် CDM ဖိသံၣ်လၢဖးအဂၤနီၣ် စကစဂဲၤ ကအီၣ်ဝ့ၢ်ဘီဒ့နီၣ်လီၤ။ လၢစနီၣ်အကၠီ အံၤမွဲလၢန့ၢ်ဘၣ် အဖျီအယီၤနီၣ် ပကဘၣ်သိအဖျီလၢခဲကဖျီဂီၤ ပကကြၢးစိမၤဝ့ၢ်အဂၤ ယပဂၢၢ်ထၢၣ်ဘၣ်နသံၣ်လီၤနီၣ် ခၢၣ်စၢကီၢ်ခၢၣ်ဒိၣ်ခိၣ်လီၤဝ့ၢ်လီၤ။ ခၢၣ်စၢကီၢ်ခၢၣ်ဒိၣ်ရိ မၤန့ၢ်ထၣ်တၢ်လၢစမါလၢ 10 မံၤအဖီ စသၢၣ်စဖျၣ် စၢလူစဖှိၣ်စဃၣ် ဒဲထံၣ်တမၢၣ်ခၢၣ်ဒိၣ်စမါလၢနီၣ် လၢစပိထၢၣ်ထဲစၢၣ်အထၢၣ်အလၢအဖီ အလၢလၢဖံးခၢထၣ်ဝ့ၢ် ဒဲလၢယံာ်လီၤဘၣ်အထၢၣ်အဖီ ကကၢထၢၣ်ဝ့ၢ် လၢအမွဲခၢၣ်ဒိၣ်ပဒိၣ်သံၣ်လၢဖး အစထံၣ်လၢဒီးလၢဝ့ၢ်အလၢအဖီနီၣ် စသၢၣ်စဖျၣ် ဒဲစၢလူစဖှိၣ်စဃၣ်အနိၣ်နီၣ် လၢအီၣ်လၢန့ၣ် ကလိၣ်ထၢၣ်ဝ့ၢ်နီၣ် ခၢၣ်စၢကီၢ်ခၢၣ်ဒိၣ်ခိၣ်လီၤဝ့ၢ်လီၤ။ ပဝ့ၢ်ဒၣ်သံၣ်လၢဖးနီၣ် ပလီၤထဲဃိၣ်လၢစၢၣ်လၢစသၢၣ်စဖျၣ်စမါလၢ CDM ဖိသံၣ်လၢဖးဂီၤ လၢအဝ့ၢ်သံၣ်အစသံၣ်စဘၣ် အစဒၣ်ခီစၢ်ယၤစၢ်သံၣ်လၢဖးအဖီနီၣ် ကမၤလီၤဃ့ထၢၣ် စပိထၢၣ်ထဲစၢၣ်အလိၣ်သံၣ်လၢဖးအဂၤ ဃိၣ်ထံၣ်ဃိၣ်ဒီးဝ့ၢ်ဒၣ်လီၤ။ လၢစနီၣ်အကၠီ ထီမွဲ ခၢၣ်ဒိၣ်ပဒိၣ်သံၣ်လၢဖး ကၢထၢၣ်ဝ့ၢ်အခါ ဖံးခၢထၣ်အလၢသံၣ်လၢဖး အၣ်ထၢၣ်ဝ့ၢ်အခါ ထီမွဲ ကၢထၢၣ်ပဒိၣ်ပိစၢ်အခါ CDM ဖိသံၣ်လၢဖးအဂၤဘၣ်နီၣ် ကလိၣ်ထၢၣ်ဝ့ၢ်အါမးလီၤနီၣ် ခၢၣ်စၢကီၢ်ခၢၣ်ဒိၣ်ခိၣ်လီၤဝ့ၢ်လီၤ။ စပရိာ်လၢခဲကမ့ၢ်နီၣ် မွဲဝ့ဒၣ် အဂုာ်န့ၢ်ခၢၣ်စၢ်မၢ ကန့ၢ်ဘျဲၣ်အထီၣ်အဖီ သုးကီၣ်စံၣ်သံၣ်လၢဖးနီၣ် မၤသံၣ်ဖုသးအသး 16 နံၣ်အဖၢၣ်လၢ အဂၤ 240 ဂီၤ အဂၤ 370 နီၣ် ဖီၣ်ထၣ်ဝ့ၢ်အဂၤလီၤ။ 2021 နံၣ် လါဖ့ၤဘြူၤအရံၤ 1 သၢ အဂီၢ်န့ၣ်ခၢၣ်စးမၢဂီၤ ထါအီၣ်ထီဘိယီၤဒၣ်လၢ ကနံၣ်ဘျဲၣ်အထီၣ်အဖီ သုးကီၣ်စံၣ်သံလၢဖးမၤသံဖိသၣ် အသး 18 နံၣ်အဖၢၣ်လၢ 234 ဂၤဂီၤ အဂၤ 363 ဂၤနီၣ် ဖးထးဝ့ၢ်နီၣ် ဆူထါလီၢ်စုကူစကၢပဒိၣ်အဖုၣ် ပမုၢ်သးဘၣ်နဲ ဖိသၣ်ခၢၣ်ဒိၣ်စမါလၢအစကွ့နံၣ်စၢၣ်အဖီ ဆူထါလီၢ်စုကူစကၢပဒိၣ်အဖုၣ် ဒိးဖျီၣ်ထၢၣ်ထးဝ့ၢ်လီၤ. သုးကီၣ်စံၣ်သံလၢဖးနီၣ် 2021 နံၣ် လါဖ့ၤဘြူၤအရံၤ 1 သၢ စးထၢၣ်အဂီၢ်န့ၣ်ခၢၣ်စးမၢဂီၤ ထါအီၣ်ထီဘိယီၤဒၣ်လၢ မၤသံဖိသၣ်အသး 18 နံၣ်အဖၢၣ်လၢ 234 ဂၤဂီၤ 363 ဂၤနီၣ် ဖးထးဝ့ၢ်လီၤ. လၢသုးကီၣ်စံၣ်သံလၢဖး လူၢ်ခၢၣ်ဖးဆၢသအိၣ်သကၢစၢသံလၢဖးအဖီ ပၢ်လၢ ဘၣ်ဖံးလၢ်လၢအသးသံလၢဖး နၢ်ခီၣ်မူဆါသံလၢဖးအဂၢၢ် ကမၤန့ၢ်ထါ စတီစလီအဂၢၢ် မၤန့ၢ်ထါစထိၣ်သးသံလၢဖးဂီၤ ကသိၣ်ဝ့ၢ်လၢ ကချါခွါဝ့ၢ်အဂၢၢ် ဘၣ်ဆဲးလၢအဒၣ်သံလၢဖးအအီၣ်လီၤ. သုးကီၣ်စံၣ်သံလၢဖးနီၣ် လၢတပဲယ့ဝ့ၢ်ဒီးအဖီ မၤသံစၢအပၢ် 2021 နံၣ် လါယူၤလံအဖီ စကဲခၢၣ်ဒီးကနံၤဝ့ၢ်ဒီး တောင်ပေါက်ခၢၣ် ကၠဲၣ်ဆီတီဒဲးခၢၣ် ယ့ခၢၣ် ကိးသးခၢၣ်သံလၢဖးအဖီ မၤသံပဆါအဂၤ 40 ဘျဲၣ် 2021 နံၣ် လါဒံၣ်စ့ဘၢၣ် 7 သၢနီၣ် ဆါလ့ကၠံဝ့ၢ်ဒီး ဒိတီခၢၣ်အဖီ အသး 14 နံၣ် ထီၣ်ထီ 17 နံၣ်အကျါ ဖိသၣ်လံဂၤအပၢ် ခၢၣ်စးဖိသံလၢဖး 10 ဂၤလီၤ. 2021 နံၣ် လါဒံၣ်စ့ဘၢၣ် 24 သၢနီၣ် ဖရူစိၤဝ့ၢ်ဒီး မိၤစိၤခၢၣ်အဖီ ပမုၢ်ဒဲးသးဘၣ် ဒဲး Save the Children အပမၤစၢၤဖိနံၤဂၤအပၢ် 49 ဂၤနီၣ် ဃုထၢၣ်ဝ့ၢ်လၢမ့ၢ်ဂီၤ မၤသံဝ့ၢ် 2022 နံၣ် လါယနူၤအါရံၤ 6 သၢနီၣ် လၢ ချင်းခၢၣ် မတူပီဝ့ၢ်ဒီးအဖီ ပၢ်လၢမၤန့ၢ်စပရိာ်လဂၤ ဒဲးဖိသၣ်လဂၤအပၢ် 11 ဂၤနီၣ် ဖးန့ၢ်ဝ့ၢ်ဂီၤ မၤသံခွဲးဝ့ၢ် 2022 နံၣ် လါအ့ဖြံ 19 သၢနီၣ် သဲးခၢၣ် ယွၤငၢၣ်ပဲယ့တီၣ်ခၢၣ်ဖီ ပခွါခွံဂၤနီၣ် ဃုထၢၣ်ဝ့ၢ်လၢမ့ၢ်ဂီၤ မၤသံဝ့ၢ် 2022 နံၣ် လါမ့ၤ 12 သၢနီၣ် ရေဦးဝ့ၢ်ဒီး မုန်တိုင်းပင်ခၢၣ်အဂၤ 28 ဂၤနီၣ် ဃုထၢၣ်ဝ့ၢ်လၢမ့ၢ်ဂီၤ မၤသံဝ့ၢ်နီၣ် လၢစကွ့နံၣ်စၢၣ်အဖီ ဒိးဖျီၣ်ထၢၣ်ထးဝ့ၢ်လီၤ. အံၤမွဲ စမါဃုာ်မၤဃၢစၢၣ်ကရၢၢ် ဒဲးဂၢၢ်ဂူၤချိၣ်ထံခၢၣ်အဝၢသံလၢဖးနီၣ် ဘၣ်ဆဲးလၢခၢၣ်ပယၢနီၣ် ကစ့ရၢၣ်သုးကီၣ်စံၣ်သံလၢဖး လၢအဖျဲးထံးလၢထီလၢအဖီမး ကအီၣ်ပထိခွ့ သုးကီၣ်စံၣ်သံလၢဖး အစသအိၣ်သကၢ ဒဲးမၤတိၢ်မၤဃီၣ်စၢၣ်လၢဂၢၢ်ဂူၤချိၣ်ထံခၢၣ်သံလၢဖး အဆါဒီးထီအလိၣ် အဆါအခွင့်အရေး ဒဲးဒံၣ်မိၣ်ကရေၣ်စံၣ် အစဆူၣ်စဘါအဂၢၢ်နီၣ် ပဂၢၢ်ထၢၣ်ထးဝ့ၢ်လီၤ. စပရိာ်လၢခဲအံၤကမ့ၢ်နီၣ်မ့ၢ်ဝဲဒၣ် ပၢ်လၢသုး NUG ပ့ထၢၣ်ဘၣ်ဝ့ၢ်အဂၤ 1 လၢ pilot project အထီၣ် ဂီၤခွဲးဝ့ၢ်ယိၣ်ဂီၤ မုၢ်လၢယၤလၢနွံအထီၣ်အဖီ ကစၢ်ထၢၣ်သုး iOS န့ၣ် NUG Pay application အဂၤလီၤ. ဆူထါလီၢ်စုကူစကၢပဒိၣ်အဖုၣ်မး NUG Pay အ pilot project အထီၣ်နီၣ် ဂီၤခွဲးဝ့ၢ်ယိၣ် ဒဲးမုၢ်လၢယၤအထီၣ်အဖီ ကစၢ်ထၢၣ်သုး iOS န့ၣ် NUG Pay application နီၣ် ဆူထါလီၢ်စုကူစကၢပဒိၣ်အဖုၣ် စဃိထံဃိဒီးကျိၣ်စ့ ဒဲးစူၤလၢစ့ခၢၣ်ဒိၣ်စမါလၢ ထိၣ်ထၢၣ်ဘိးဘၣ်သ့ၣ်ညါဝ့ၢ်လၢ လါ September 25 သၢလီၤ. လၢခမျၢၣ်သံလၢဖးအစမါဆၢစၢၣ်အဖီ ပၢ်လၢအသုး NUG Pay ထၢၣ်ဘၣ်ဝ့ၢ်အဂၤ 1 လၢယိၣ်လီၤ. လၢလါယူၤလံ 1 သၢ ထီၣ်ထီ 84 သၢအထီၣ်အဖီ စၢ်ထၢၣ်ဝ့ၢ်လၢ Android စနစ်နီၣ် မၤခွါယူၢ်ဝ့ၢ်အထီၣ်နီၣ် ဘိထူၣ်စုဝ့ၢ်အသိး ထၢၣ်ဘၣ်ယိၣ်လီၤ. နွံလၢအဂၤလၢအယၤအထီၣ်အဖီ ကသုး iOS စနစ်ဂီၤ ကစၢ်ထၢၣ် NUG Pay application ဂီၤ ကမၤန့ၢ်ထဲခမျၢၣ်အစၢ်မၢအဂၤ NUG နီၣ် ကပိာ်ထၢၣ်ထဲစၢၣ်လၢခမျၢၣ်သံလၢဖးမၤဃီနီၣ် ဒိးဖျီၣ်ထၢၣ်ထးဝ့ၢ်လီၤ. Pilot အထီၣ်အဖီ ပၢ်လၢအသုး NUG Pay ဒဲး ပၢ်လၢမၤစီဃိၣ်လၢစၢၣ်လၢ NUG Pay အပမၤခ့စၢၣ်ဖုၣ်သံထီအလိၣ်နီၣ် စ့ခိၣ်စ့တၢ်ဝ့ၢ်လီၤ. NUG Pay နီၣ် ကမၤဂ့ၤထၢၣ်အဝန်ဆောင်မှု ဂ့ၤနံၣ်ဘိယီၤ ဒဲးလယံးဘၣ်အထီၣ်အဖီ ကဘိးဘၣ်သ့ၣ်ညါစ့ၢ် NUG Pay commercial launch နီၣ် ဒိးဖျီၣ်ထၢၣ်ထးဝ့ၢ်လီၤ. စပဒိၣ်ထၢၣ်ကါစၢၣ် ဒဲးဝန်ဆောင်မှုစၢၣ်မၤသံလၢဖးအကျါ စဖံးလၢအဃ့သံလၢဖး ကယီၣ်ထၢၣ်ဝ့ၢ်အဂၤ အဃွံမၤဃီဝဲလၢခၣ်ပယၣ်အကျိၣ်အစ့ လၢကသိဝဲ လၢခၣ်ဖီအဂၤ NUG ပ့မိၢ်ဘီစ့ထိၣ်နီၣ် 2022 နံၣ် လါယူၤလံ 26 သၢ စဘိးဘၣ်သ့ၣ်ယၤစီၤအလူးစဝံနွံ 1300 2020 နံၣ် ဒဲစၢ်ထၢၣ်မၤ pilot project နီၣ် စဃိၣ်ထံဃိၣ်ဒီးကျိၣ်စ့ ဒဲစူၣ်လၢစ့ခၢၣ်ဒိၣ်စမါလၢ ဘိးဘၣ်သ့ၣ်ယၤထါဝဲလီၤ. စပြၢလၢခဲအံၤကမ့ၢ်နီၣ်မွဲဝဲဒၣ် ခမျၢၣ်စဒူစယၢအဒိၣ်သ့ၣ်တဖၣ်နီၣ် ထီမွဲမၤ ခမျၢၣ်ဝန်ဆောင်မှုအခါ စဖံးစၢၣ်မၤစၢၤသ့ၣ်တဖၣ်နီၣ် ထီလၢဂီၢ်ဘၣ်လၢဂ့ၤအဂၤ ကမၤစီၤဃိၣ်ဒီးဝဲအဂၤ NUG ခၣ်စၢကီၢ်ခၢၣ်ဒိၣ်ပဂၢၢ်ထၢၣ်ဝဲအဂၤလီၤ. ခမျၢၣ်စဒူစယၢအဒိၣ်သ့ၣ်တဖၣ်နီၣ် ထီမွဲမၤ ခမျၢၣ်ဝန်ဆောင်မှုအနိၣ်အခါနီၣ် ထီစဖံးစၢၣ်မၤစၢၤသ့ၣ်တဖၣ် လၢဂီၢ်ဘၣ်လၢဂ့ၤအဂၤ ကမၤစီၤဃိၣ်ဒီးဝဲအဂၤ ဆူထီလီၢ်စကူးစကၢပဒိၣ်အဖုၣ် ခၣ်ဖီဂၤဒဲး စပိပနိၣ်ထံလၢခၣ်ဖီခၢၣ်ဒိၣ်စမါလၢ ခၣ်စၢကီၢ်ခၢၣ်ဒိၣ်အူလွံၢ်ကိၣ်လါ လါဝဲလၢလါစဲးပထ့ဘၢၣ် 27 သၢအဖီ မၤခၣ်ဖီဂၤဒဲး စပိပနိၣ်ထံလၢခၣ်ဖီခၢၣ်ဒိၣ်စမါလၢ စကဲခၣ်ဒီး မကွ့ခၣ်ဒီးအဖီ ဃ့ၢ်ဒီးခမျၢၣ်စဒူစယၢအဒိၣ်သ့ၣ်တဖၣ် အခၣ်ထိန်းချုပ်လဘျၢ အစီၣ်အကီၢ်အဖီ ပဂၢၢ်ထၢၣ်ဝဲလီၤ. ဘိသိၣ်စပိထၢၣ်တၢ်စၢၣ် ကဖျိးထၢၣ်ခွဲးဝဲအဂၤ ဃ့ၢ်ဒီးသ့ၣ်တဖၣ်အစမါနီၣ် အရ့ဒိၣ်ဝဲအါမးအကြောင်း ဂဲၤပဒၢစၢၣ် ဒဲစပိစၢၣ်သ့ၣ်တဖၣ်နီၣ် ကဘၣ်မၤဃိၣ်လၢစၢၣ်လၢအထၢၣ်အဃၢဘၣ်ဘၣ် ဒဲဘိနီၣ်အသိး ခမျၢၣ်အစဒူစယၢအဒိၣ်သ့ၣ်တဖၣ်နီၣ် ထီမွဲမၤ ခမျၢၣ်ဝန်ဆောင်မှုသ့ၣ်တဖၣ်အခါ စဖံးစၢၣ်မၤစၢၤသ့ၣ်တဖၣ် ထီလၢဂီၢ်ဘၣ်လၢဂ့ၤအဂၤ ကဘၣ်မၤစီၤဃိၣ်ဒီးဝဲနီၣ် ခၣ်စၢကီၢ်ခၢၣ်ဒိၣ်လါဝဲလီၤ. စပြၢလၢခဲအံၤကမ့ၢ်နီၣ်မွဲဝဲဒၣ် လၢသးခၣ်ယၤတလးစက်ရုံအဖီ ပမၤစၢၤဖိလၢအဘၣ်စထိးထၢၣ်ခွဲးဝဲလၢစမါအဖီသ့ၣ်တဖၣ်အဂၤ အခွင့်အရေးလၢကဘၣ်န့ၢ်ဘၣ်ဝဲသ့ၣ်တဖၣ်နီၣ် မၤန့ၢ်အံၤဝဲနီၣ်နီၣ် NUG ထိးထၢၣ်လါဝဲအဂၤလီၤ. သးခၣ် စမုပရကၣ်ခရံာ် ဘၣ်ဘီအလၢ ယၤတလးစက်ရုံအဖီ ပမၤစၢၤဖိလၢအဘၣ်စထိးထၢၣ်ခွဲးဝဲ လၢစမါအလၢအဖီသ့ၣ်တဖၣ်အဂၤ အခွင့်အရေးလၢကဘၣ်န့ၢ်ဘၣ်ဝဲသ့ၣ်တဖၣ်နီၣ် မၤန့ၢ်အံၤဝဲနီၣ်နီၣ် ဆူထီလီၢ်စကူးစကၢပဒိၣ်အဖုၣ် ပမၤစၢၤဖိခၢၣ်ဒိၣ်စမါလၢ ထိးထၢၣ်လါဝဲလၢလါစဲးပထ့ဘၢၣ် 28 သၢလီၤ. ထီမွဲမၤဝဲအခါနီၣ် အံၤမွဲထိးထၢၣ်ဝဲလၢစမါအလၢအဖီနီၣ် လလီဆူၣ်ဘၣ်ဝဲအကြောင်း ပမၤစၢၤဖိ 38 ဂၤ အလ့အလဲၣ် ဒဲဘၣ်ဆၣ်လၢ စမါအသးမီၢ်အသိး ကန့ၢ်ဘၣ်ထဲ စဘၣ်ထိးဆးအလ့အလဲၣ်သ့ၣ်တဖၣ်အဂၤ ချဲခွၣ်ထဲစမါကစၢ် စမါကစၢ်ဒဲး ပမၤစၢၤဖိသ့ၣ်တဖၣ်အကျါ လီဃိၣ်လၢစသးဘၣ်လၢဃိၣ်စၢၣ်အခါ ပမၤစၢၤဖိလၢအီၣ်လၢထၢၣ်လၢစမါအလၢအဖီသ့ၣ်တဖၣ်အဂၤ စမါအလ့အလဲၣ်လၢအီၣ်လၢထၢၣ်သ့ၣ်တဖၣ်အဂၤ ဒဲကလဲထၢၣ်စမါလၢအနိၣ်သနိၣ်အဖီအဂၤ လ့ဘျးလၢအလိၣ်သ့ၣ်တဖၣ် ကန့ၢ်ဘၣ်ဝဲလၢအဖျဲးအဂၤ လီဃိၣ်လၢဝဲလီၤ. လၢကဒံးဘၣ် ပမၤစၢၤဖိလၢအချဲခွၣ်ထဲစမါကစၢ် 38 ဂၤအဂၤ လၢအနိၣ်သနိၣ်အဖီ ကလဲထၢၣ်စမါအဂၤ မၤဃိၣ်လၢစၢၣ်လၢ စမုပရကၣ်ခရံာ် စဖံးစၢၣ်မၤစၢၤအလၢ တဟးငၢၣ်လီၤ. လၢခၣ်ပယၢ စကဲးထၢၣ်ၡိးစၢၣ်အထၢၣ်အလၢအဖီ ခၣ်ပယၢပမၤစၢၤဖိလၢအထီလၢသးခၣ်သ့ၣ်တဖၣ်အဂၤ ကန့ၢ်ဘၣ်ပမၤစၢၤဖိအခွင့်အရေးသ့ၣ်တဖၣ်အဂၤ ပၢ်လၢမၤဃိၣ်လၢစၢၣ်လၢစမုပရကၣ်ခရံာ် စပဒၢယိၤခွါပမၤစၢၤဖိစမါလၢ စဝါဒံကၣ် စဖံးစၢၣ်မၤစၢၤအလၢ တဟးငၢၣ် ဒဲလၢခၢၣ်ဒိၣ်သ့ၣ်တဖၣ် ဖံးလၢတၢ်လၢအဖီ ပၢ်လၢလ့လီထဲဃိၣ်လၢစၢၣ် ကိးယဲမ့ ACC အဒၣ် ဒဲအူသဲပိုင်မ့သ့ၣ်တဖၣ်နီၣ် ဆူထီလီၢ်စကူးစကၢပဒိၣ်အဖုၣ် ပမၤစၢၤဖိခၢၣ်ဒိၣ်စမါလၢ ကွ့ၢ်နဲၣ်မၤလါမၤဖၢဝဲနီၣ် လီဖျိးထၢၣ်ထါဝဲလီၤ. စပြၢလၢခဲအံၤကမ့ၢ်နီၣ်မွဲဝဲဒၣ် စကဲးထၢၣ်လၢလၢယဲၢ်ကိနီၣ် စိးထၢၣ်စထိးသးသ့ၣ်တဖၣ်ယိနီၣ် ခၣ်ပယၢ စပျီပျ့စၢၣ်အၣ်စၢၣ်စၢၣ်ယဲၢ်တယၤ RIMM ဘိးဘၣ်တ့ၢ်ယၤဝဲအဂၤလီၤ. စကဲးခၢၣ်ဒီး တဘဲယဝ့ၢ်ဒီး လၢယဲၢ်ကိခၢၣ်ဖီ ဘၣ်ဆၣ်လၢသုးအီသုးနၢ်ကီၢ်စံၣ်သ့ၣ်တဖၣ် ဂဲၤထၢၣ်ဒိၣ်ခမျၢၣ်စမါလိာ်လၢ အစထိးသးစကွ့နဲၣ်စၢၣ်သ့ၣ်တဖၣ်နီၣ် စိးထၢၣ်ဝဲယိနီၣ် စမါဃုာ်မၤဃၢစၢၣ်ခရၢၣ် ဘၣ်ဆၣ်လၢခၣ်ပယၢ စပျီပျ့စၢၣ်အၣ်စၢၣ်စၢၣ်ယဲၢ်တယၤ RIMM ဘိးဘၣ်တ့ၢ်ယၤဝဲလၢလါစဲးပထ့ဘၢၣ် 27 သၢလီၤ. စကဲးထၢၣ်လၢလၢယဲၢ်ကိခၢၣ်အဖီနီၣ် ဖိသၣ်နွံဂၤ ဒဲပဆါဟိဃုဂၤ ထီလီၢ် 13 ဂၤ သံဝဲ ဒဲဖိသၣ်စရၣ်မုၣ်စရၣ် ခန့်ခူ ခန့်မိုၣ် ခန့်ဖး 21 ဂၤ လၢအအိၣ်လၢ ကၠီဖီနီၣ် ထဲဖီၣ်န့ၢ်ဝ့ၢ် ဘိပဘၣ်ထိၣ်ခ့ၣ်စၢဖှိၣ်အသိးနီၣ် ဆူထီလီၢ်စုပူၤစခန်းပဒိၣ်အဖုၣ် ထိၣ်ထၢၣ်စၢပရၢလီၤ. ဖိသၣ်သ့ၣ်တဖၣ် မၤလိာ်စၢအခဲအံၤနီၣ် စအၢစနါသုးသ့ၣ်တဖၣ် ဂဲၤထၢၣ်ခးဝ့ၢ်လၢလံာ်ဖျီလကးဘၣ် ခၣ်သုးမုၢ်သ့ၣ်တဖၣ်စ့ၢ် ဂဲၤထၢၣ်ခးဝ့ၢ် ယဲၢ်ဝ့ၢ်ဘိအနၣ်ရံၣ်နီၣ် စရၣ်မုၣ်လၢအတၢ်ဘၣ်ဝ့ၢ်နီၣ်လါဝ့ၢ်လီၤ. ဘၣ်ဆၣ်လၢခၣ်ပယၣ် စပီပြ့ၣ်စၢအၣ်စၢၣ်စၢယဲဒယါ IIMM နီၣ် ထီယိၤစၢၣ်လၢခၣ်ဆၣ်ဖိသ့ၣ်တဖၣ်ဂီၢ် ဒိးစၢၣ်လဂံၢ်အဂၢၢ် ဂၢၢ်ခိၣ်ကျိၤထံခၣ်သ့ၣ်တဖၣ်အနိၣ်နီၣ် ပဒၢထၢ်ဝ့ၢ်ဂီၢ် ပၢ်လၢလူၢ်ခၢၣ်ဖးစၢၣ်သ့ၣ်တဖၣ်နီၣ် ကစ့ရၢၣ်ဝ့ၢ်လၢသုးစဒဲးဘးအမီၣ်အရၢၣ် ဒီးလူၢ်ခၢၣ်ဖးဆါဆူဒီးစဒဲးဘးအမီၣ်အရၢၣ်သ့ၣ်နီၣ် လါဝ့ၢ်လီၤ. IIMM နီၣ် အိၣ်လၢထၢ်ဝ့ၢ် ဘိကနိၣ်ဝ့ၢ်လၢဂၢၢ်ခိၣ်ကျိၤ ထံခၣ်သ့ၣ်တဖၣ်အသနိၣ်အသိး ကဘၣ်လီၤဖိထွဲဝ့ၢ် အထူၣ်သၢထူၣ်ဂီၢ် အခၣ်ထံးကထူၣ်နီၣ် မွဲဝ့ၢ်ဒၣ် စဒိးစၢၣ်အဖီ ယိၤစၢၣ်အလၢၣ်အိၣ်လၢအီၣ်ကၢအဃၣ်ဝ့ၢ် နံၣ် လၢစဘၣ်ထံးဘၣ်နၢ်လၢခၣ်ဆၣ်သ့ၣ်တဖၣ် ကလၢဆှါဝ့ၢ် သၢ မ့ၢ်လၢမ့ၢ်နီၣ် အံၤမွဲ ခၣ်ဆၣ်သ့ၣ်တဖၣ် အစသံၣ်စဆၣ် ဒီးစသၢၣ်စဒီသ့ၣ်တဖၣ် ကဂၢ်ဂီၤခွဲးဝ့ၢ်အါနီၣ် လၢဒိးဘၣ်ဝ့ၢ်သ့ၣ်တဖၣ်လီၤ. သုးကီၣ်စံၣ်သ့ၣ်တဖၣ်နီၣ် စးထီၣ်လၢအဂုာ်န့ၢ် ခၣ်စီမၢနီၣ် မၤသံၣ်ဆါအဂီၢ်သ့ၣ်တဖၣ်ဂီၢ် လၢ 2021 နံၣ်အဖီ လၢလါ July အဖီ အဂၤ 40, လါ December 7 သၢနီၣ် 10 ဂၤ, December 24 သၢနီၣ် 49 ဂၤနီၣ် ဃုထၢၣ်ဝ့ၢ်လၢမ့ၢ်ဂီၢ်မၤသံၣ်ဝ့ၢ်လီၤ. လၢကဒဲးဘၣ် 2022 နံၣ်အဖီ လၢလါ January နီၣ် 11 ဂၤ, လါ April နီၣ် ခွံဂၤ, လါ May နီၣ် 28 ဂၤ မၤသံၣ်ဝ့ၢ်ဂီၢ် လၢလါ September အဖီ လၢ လၢယဲၢ်ကိးခၣ်နီၣ် မၤသံၣ်ဝ့ၢ် 13 ဂၤသ့ၣ်တဖၣ်နီၣ် ဆူထီလီၢ်စုပူၤစခန်းပဒိၣ်အဖုၣ် လီၤဖျိးထၢ်ဝ့ၢ်လီၤ. စပရၢလၢခဲအံၤထိၣ်ကမ့ၢ်နီၣ် မွဲဝ့ၢ်ဒၣ် စမါခူၣ်မါခၢၣ်စၢၣ်ကရၢၢ်ဒီး ဂၢၢ်ခိၣ်ကျိၤထံခၣ်သ့ၣ်တဖၣ်နီၣ် ခၣ်ပယၣ်အဒံၣ်မိၣ်ကရေၣ်စံ ဒီးပဒၢထၢ်ဆါအခွင့်အရေးအဂၢၢ် အခဲအံၤထီယိာ်နီၣ် NLD ပဂၢၢ်ထၢၣ်ဝ့ၢ် ထိၣ်လၢထီလၢအဂၤလီၤ. စမါခူၣ်မါခၢၣ်စၢၣ်ကရၢၢ် ဒီး ဂၢၢ်ခိၣ်ကျိၤထံခၣ်အဒၣ်သ့ၣ်တဖၣ်နီၣ် ခၣ်ပယၣ်အဒံၣ်မိၣ်ကရေၣ်စံ ဒီးကပဒၢထၢ်ဆါအခွင့်အရေးအဂၢၢ် အခဲအံၤထီယိာ်နီၣ် အမျိုးသားဒီမိုကရေစီအဖွဲ့ချုပ် NLD ကၢထၢၣ်ဝ့ၢ်အနံၣ်ထၢၣ်ဘၣ် 34 နံၣ် လၢလါ September 27 သၢနီၣ် ပဂၢၢ်ထၢၣ်ဝ့ၢ်ထိၣ်လၢထီလၢလီၤ. သုးကီၣ်စံၣ်သ့ၣ်တဖၣ် လၢအလူၢ်ခၢၣ်ဖး သုးစဒဲးဘးအမီၣ်အရၢၣ် လၢစမါလိာ်ဖိး လၢအမါလိာ်စၢၣ် လၢစမါလိာ်လၢအပၢ် ခမျၢၣ်သ့ၣ်တဖၣ်အဖၢခိၣ် မၤစသံၣ်လိာ်ထိၣ်စံးဘၢ ဆူဒီးစဒဲးဘးသ့ၣ်တဖၣ်နီၣ် မၤဝ့ၢ်လၢဒၣ်မ့ၢ်အကၠီ ဘိသနိၣ်အသိး ကစ့ရၢၣ်ဝ့ၢ်ထိၣ်လၢထီလၢ ဒီးခၣ်ပယၣ်အဒံၣ်မိၣ်ကရေၣ်စံ ဒီးကပဒၢထၢ်ဆါအခွင့်အရေးသ့ၣ်တဖၣ်အဂၢၢ် အခဲအံၤထီယိာ်နီၣ် ပဂၢၢ်ထၢၣ်ဘၣ် စမါခူၣ်မါခၢၣ်စၢၣ်ကရၢၢ် ဒီးဘၣ်ဆၣ်လၢဂၢၢ်ခိၣ်ကျိၤထံခၣ်အဒၣ်သ့ၣ်တဖၣ်နီၣ် ဒိးဖျိးထၢၣ်ထၢ်ဝ့ၢ်လီၤ. အမျိုးသားဒီမိုကရေစီအဖွဲ့ချုပ်နီၣ် ထီမွဲကၢထၢၣ် ထီၣ်လၢယၤ ဖဲဒရယ်ဒီမိုကရေစီအခါ စၢၣ်အရ့ဒိၣ်ထီၣ်လၢအမွဲ စၢၣ်အလဲထၢၣ်စၢၣ်အထီၣ်အဖီ စပိစၢၣ် သနိၣ်မိၢ်ထၢၣ် ကကဲထၢၣ်ဝ့ၢ်နီၣ် ကြ့စိာ်မၤဝ့ၢ်နီၣ် ဒိးဖျိးထၢၣ်ထၢ်ဝ့ၢ်လီၤ. အဒၣ်ခိၣ်အပပိလၢစၢၣ်နၢ ဒေါ်အောင်ဆန်းစုကြည် ဘိးဘၣ်သံအါထၢ် ဖဲဒရယ် policy ဃုထူၣ်နီၣ် မၤန့ၢ်ဝ့ၢ်ဘိ စနဲၣ်ဖီသးအသိး ဒီးစဖံးသိအဒၣ် ဒီးစူဆါအဒၣ် အစယိာ်စိ ဖဲဒရယ် ဒီမိုကရေစီသ့ၣ်တဖၣ် ထုးထၢၣ်ဘိးဘၣ်သံအါထၢ် policy သ့ၣ်တဖၣ်နီၣ် လဲမွံဝ့ၢ်ဂီၢ် လၢအဝ့ၢ်သ့ၣ်အသးဘၣ်လၢဃိာ်အဖီ ကမၤဃိာ်လၢဝ့ၢ်နီၣ် ဒိးဖျိးထၢၣ်ထၢ်ဝ့ၢ်လီၤ. ဘိနၢ်ယီၤ ယတတရါလၢ PVTV မုၢ်လနွံအထၢဖၢစပရၢသ့ၣ်တဖၣ်အဂီၢ် ခွဲးဝဲယိာ်နီၣ်လီၤ. နၢ်နွံဒီး ပကဒၣ်ထဲလိာ်သး လၢစသၢၣ်ခွံသးယီၤ စအီၣ်စအီၣ်ချါအဖီ ကိးဂၤဒဲးလၢစ့ စခိၣ်စတၢ်ဒိၣ်မးနီၣ်လီၤ.